ሓይሳም ወሓይሳት ምተቅብለት ቴሌቪዝዮን ኤረትርያ ቃዝረት ሰላመትና ትከበቶ። እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና። ከአባ ዐበይ አርእሱ እግል አንብት። ውቁል ወፍድ ኤረትርያ ዲብ እጅትማዕ ርቱብ መነዘመት ኢጋድ ሻረከ። እድንየይት አምዕል መትበራዕ ደም ማሌ እት መዲነት ከረን ትዘከረት። እት አቅሊም ግብለት ጽበጥ ትርበት እግል ልስኔ ልትከደም ሀላ። ስዑድያ ምስል ሸሪካት ቻይና እትፋቅያት ትጃረት ከም ፈረመት ሸርሐ። ርኢስ ኢራን እብራሂም ሪአሲ ዲብ ሰለስ ድወል ላቲን አሜሪካ ዝያረት ወደ ሀላ። ቻይና ዲብ ከሊጅ ታይዋን ለገብእ ወራታት ዐስከርየት ለአትወድያ መታብዐት አደቀበታ። ተፋሲል አክባር። ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለቄማ ውቁል ወፍድ ኤረትርያ ዲብ 14ይ እጅትማዕ ርቱብ ሜርሐት አንፋር ድወል ወሕኩማት ናይ መንጠቀት መነዘመት ኢጋድ ሻረካ። 14ይ እጅትማዕ ርቱብ ሜርሐት አንፋር ድወል ወሕኩማት ኢጋድ ዲብ ጅቡቲ ገብአ። መነዘመት ኢጋድ፣ ኤረትርያ፣ ኢትዮጵያ፣ ሱዳን፣ ግብለት ሱዳን፣ ጅቡቲ፣ ኡጋንዳ፣ ኬንያ ወሶማል ትከምክም። እድንየይት አምዕል መትበራዕ ደም፣ ደም እንዴ ትበራዕና አርወሐት ነአድሕን እባ ትብል ስቅራት፣ እብ ደረጀት ወጠን ማሌ 11 ጁን እት መዲነት ከረን ዘከረት። ታምም ጽበጥ እሊ ከበር ምን ዓሸ ዑስማን ታብዑ። እተ ዓደት ርኢስ ፈሬዕ መሕበር ወጠን መትበርዐት ደም ሰብ ምራድ ዲብ አቅሊም ዐንሰበ አሰይድ አኑር ሕመድ፣ ለአምዕል ሰብ ምራድ ዲብ መንገፎ አርወሐት እበ ወድወ ካድም ለልትሐመዶ እተ፣ ወዲብ መትበራዕ ለኢተሓበረ ህዬ ዐዙመት ለትትቀደም እቶም አምዕል ክምሰልተ እንዴ ሐበረ፣ አተላላይ ለቡ ወራታት መትበራዕ ደም እንዴ ገብአ፣ አርወሐት መዋጥኒን አንገፎት እግደ ልእከት ናይ እለ ሰነት ክምተ ሸርሐ። እት አቅሊም ዐንሰበ ቅያስ መትበራዕ ደም ዲብ ዘይድ መጽእ ክምሰል ሀለ ለሐበረ አሰይድ አኑር፣ ዲብ ሰነት 2019 ምን 400 ለኢልሐልፍ ለዐለ፣ ዲብ ሰነት 2022 እብ ዝያድ 270 ምእታይት ክምሰል ትወቀለ፣ ከ1118 ዐሺነት ክምሰል በጽሐ፣ ዲብ ደረሰ ሌጠ ክሉብ ለዐለ በርናምጅ መትበራዕ ህዬ፣ ዲብ ሸቃለ ሕኩመት፣ ዴሽ ወሸዐብ ክምሰል ፋይሓመ አፍሀመ። ርኢሰት መሕበር ወጠን መትበረዐት ደም ሰብ ምራድ አሰይደ አለም በርሄ እብ ጀሀታ፣ ናይ ዮም ዓመት እድንያይት አምዕል መትበራዕ ደም ዓለምነ ሱዱፍ ለዐለ መታክል ዓፍየት ኮቪድ 19 ሐቆ ካፋ ትትዓየድ ሰበት ህሌት፣ ፍንቲት ክምሰልተ እንዴ ሐበረት፣ ፈድል ፈሀም ወመሰባል ሸዐብ ወመትበረዐት ደም ሰብ ምራድ፣ ዲበ ሐልፈየ ናይ ኮቪድ 19 ሰኖታት ምነ ኢለትሰአ ወለዐል ቅያስ ደም ክምሰል ጃምዐ ሐበረት። ክም ፍገሪት ለሐልፈ ተጃርብ ህዬ፣ ጅሁድ መሕበር መትበረዐት ደም ሰብ ምራድ ሰበት ወቀለ፣ ሀደፍ መትበራዕ ደም 100 ምእታይት እብ ንዙማም መትበረዐት ደም ሰብ ምራድ እግል ልትባጻሕ፣ ዲብ ደማን ለበ ደረጀት ብጹሕ ክምሰል ሀላ ወድሐት። እድንያይት አምዕል መትበራዕ ደም፣ መትበረዐት ደም እብ ገበይ ዳይመት ለልአተላሉ እበ ፈዛዐት ደሚሮም እግል ልወቅሎ ለተአትፋቅድ ተ ለቤላ መስኡል ባንከት ደም ኤረትርያ ዶክተር ዮሃንስ ተኸስተ፣ መሕበር መትበረዐት ደም ሰብ ምራድ ሕሱራም እንዴ በዝሐው፣ ካፊ ወደማነት ለቡ ደም ዲብ እስብዳልያት ዐድነ ቀደሞት እቱ ወድዩ ለሀለ ጅህድ ሐመዳ። ሓክም አቅሊም ዐንሰበ ሰፊር ዐብደለ ሙሰ እተ አስመዐያ ከሊመት ካቲመ፣ ዶር መሕበር መትበረዐት ደም ሰብ ምራድ ዲብ መንገፎ አርወሐት እንዴ ሐመዳ፣ ዲብ መትበራዕ ደም ሳብቅ ለሀለ ፈሀም ዝያድ እግል ልዕቤ መትነዛም እግል ልደቀብ አትፋቀዳ። ለበርናምጅ ለአምዕል ወአህምየት መትበራዕ ደም እበ ሸርሕ ወራታት ጋምል ዐላ። እት ደንጎበ ቀደም እላ ፍንጌ ደረሳ ወሸቃለ ዲበ ገብአ ጅግራታት አሚር ዓም ወወዐዝ ለተዐወተው ወመሰል ሰኔት ላቶም መትበረዐት ደም ጀዋእዝ ወሸሃዳት ተህየበው። እድንያይት አምዕል መትበራዕ ደም እብ ደረጀት ዐለም ወዐድና እግል 19ይት ኢነታ ዘከረት። ነሐምደኪ ዓሸ ዑስማን። እት አቅሊም ግብለት ማይ ወትርበት እንዴ ሐፈዝካ፣ ጽበጥ ትርበት እግል ልስኔ ልትከደም ክም ሀላ፣ ቅስም ሐርስ ወእርድ ዲብ ዮም 9 ጁን እት መንደፈራ እታ ወደዩ እጅትማዕ ሸርሐ። እታ ምን መክተብ መርከዚ ውዛረት ሐርስ ወአቅሊም ለመጽአው መስኡሊን ወሰብ መቅድረት ለአሻረከው እቱ እጅትማዕ፣ ሙዲር ዓም ለቅስም አሰይድ የማኔ አባይ፣ ዲብ አውርሐት አብሪል ወማዮ መትመዳድ ሰኒ ለዐላ እግላ ዝላም መልሐተይ ዲብ ኩለን ምዴርያት ከም ዘልመት፣ አዝረአት መልሐተይ ህዬ ዲብ ደረጀት ሰኒ ክም ሀላ እንዴ ሐበራ፣ አስክ እላ ዲብ ሐድ 186 አልፍ ሄክታር እክል ቅርጡጥ አዝረአት ዜድ ከም ዘርአ ሐበራ። ወራታት ዐማር ብቅል፣ ርዝቅ ሐይዋናት ወዐማር ረይ እባ ከስስ ዲባ ትቀደማ ተቅሪር ህዬ፣ ዘሪእ ሽንራይ ወጂብ እግል ልትባዛሕ ለትነሰአ ምስዳራት ፍገሪት ከም ትረከበት ምኑ፣ ዘሪእ ድንሽ ወጂብ እድር ዜድ ዲብ ኩሎም ሐረስቶት እግል ልብጻሕ ህዬ በራምጅ ከም ሀላ ትሸርሐ። መጥመጦር እሊ ምን ከሚካል ሑር ለገብአ ወራታት ሐርስ እግል ልትአከድ፣ ዲብ ናይ ሰልፍ አርበዕ ወሬሕ ናይ እላ ሰነት ዝያድ 21 አልፍ ሊትሮ ሽፍር ጠቢዐት ወድድ ባልዒን ዲብ ሐረስቶት ልትወዛዕ እት ሀላ፣ ዲብ ዳፍዖት ሕማማት ወአረዘቆት እተይ ፍገሪት ሰኔት ከም ትረከበት ምኑ በርሀ። ምሽተርከት ሐቆላ ወደዉ ንቃሽ ዛሂረት ወምን ቃኑን በራ ላቱ አስማም ሐርስ ወደዋ ንዋይ ዲብ ዕዳጋ ለለአፈሪህ ጋቢእ ሰበት ሀላ፣ እግል መራቀበቱ ምስዳር ሻፍገት እግል ትትነሳእ፣ መትነፋዕ ቀፎታት ጠቢዐት ወአዝረአት ዜድ እግል ልዕቤ አትፋዝዖት እግል ልግባእ አትፋቀደው። ወዚር ሐርስ አሰይድ አረፋይነ በርሄ ዲብ አስመዐያ ከሊመት፣ በራምጃት ሕፍዘት ማይ ወትርበት እብ ዋጅብ ወዳይመት ገበይ እግል ልትሸቄ እቡ እንዴ ትፋና፣ መሕገዝ ዐለፍ ንዋይ እግል ልትአከድ ህዬ፣ መትነፋዕ ድንሽ ጥዑም ለልዐቤ እቡ አብሳር እግል ልትደቀብ ተሐሰባ። እት ደንጎባ ሓክም አቅሊም ግብለት አሰይድ ሀብተአብ ተስፋጽዮን፣ እስትራተጅየይት ደማነት ነብራ እግል ትትዐወት ጅህድ ሕበር ምህም ክምቱ እንዴ ወድሐ፣ ልትሸቄ ለሀላ ከዛናት እግል ልትመም ወባኩ ለሀላ መዳንን እግል ልትካረር እዳረት አቅሊም ጅህድ ክም ተአተላሌ አከዳ። እት መዲነት አፍዐበት እዳራት ደዋይሕ ምዴርየት አፍዐበት እብ ሰበብ ከሪብ አላት ወሕዳን ጽበጥ ማይ ለአሳደፋ መሕገዝ ማይ ሲቶ ሐል እግል ልርከብ ጅህድ ገብእ ሀላ። ለበራምጅ እብ ምሽሮዕ ዐዲ ሀሎ ሰለስ ልሰርገል ክም ሀላ ለሐበራ ምዲር ለምዴርየት አሰይድ አሕመድ መሐመድ ኑር ረጀብ፣ አስክ እላ ዲብ አፍዐበት ወአድዋራ ሰቦዕ ዐወሊ ሐዳይስ ክም ተሐፈራ ወሐደ 5000 በርሚል ለጸብጣ ባስካት ክም ዳላ እንዴ ሐበራ፣ ለአተሌ በራምጅ መዲድ ክጡጥ ወአሽቅየት መራክዝ ተውዜዕ ክምቱ አብርሃ። አሰይድ አሕመድ እንዴ አትላ፣ ለሽቁል እባ ተአደምዕ ገበይ እግል ልትመም፣ ሸዐብ ወአንፋር ዴሽ ሸዕቢ ለአርአዋ ለሀለው መሻረከት ወመትሰባል ሐመዳ። እታ ዲብ አድምኖት ዓያንላ ማይ ጅህድ ለገብአ እተን ደዋዬሕ ምህዳፍ ወገብገብ ከዛናት እንዴ ትሸቃ ለዐላ መሕገዝ ማይ ሐል ከም ረክባ እብ ተውሳክ ሐበራ። ስካን እዳራት ደዋዬሕ ምህዳፍ ወገብገብ ዲብ በህበው ረአይ፣ ማይ ሲቶ እግል ልርከቦ ገበይ አምዕል ታመት ገይሶ ክም ዐለው እንዴ ዘክረው፣ ዮም ዲብ ምግብ ዐዶም እግል ርሖም ወአንዋዮም ማይ ካፊ እግል ልርከቦ ከም ቀድረው ሸርሐው። እት ምዴርየት ግንዳዕ ምን እዳራት ደዋዬሕ እምባትከላ ወሑጺት ለመጸው 62 ደረሳይ ዲብ ዕያደት እምባትከላ መደት አርበዕ ወሬሕ አወላይ ራድኢት ደርሰው። ዲብ ዮም 4 ጁን እታ ገብአት ዓደት መድሐራት፣ መስኡል ክዳማት ዓፍየት ምዴርየት ግንዳዕ ኔርስ መኮነን ገብረ መድህን ለደርሰው፣ ምብዝሖም ምን ድዋራት ግምጩይ ከምቶም እንዴ ሐበራ፣ ብቆት አው አመቱ ለኢተአመረት ሕማም ዲባ አሳድፍ እቱ ወክድ፣ አወላይ ራድኢት እግል ልርከቦ ከምቱ ሐበራ። መስኡል ዕያደት እምባትከላ ሴድያይ ኔርስ ጀማል ማሕሙድ ህዬ፣ ለተእሂል አወላይ ራድኢት ሰለስ ወሬሕ ምንማቱ፣ ለደረሰ ኦሮት ወሬሕ እብ ፍዕል ዲብ ፍድኢት መትነፋዕ ደዋ ወአግቡይ ጽብጠት ሐማይም እግል ልድረሶ ከም ትወሰከዮም ሸርሐ። ለእብ ፍዕል ወነዘር ለተሀየባ ተእሂል ክፋል ናይላ መቅደረት ምህነት ሸባብ እግል ትደቀብ ልትሀየብ ለጸንሐ ተእሂል ጸርብ ዕጨይ ወሐጺን፣ ተክኖሎጂ፣ ኮምፕዩተር ግራፊክስ ወተዋብ ደወሪህ ወንህብ እታ ከምሰልሁመ ድራውሊኮ ከምቱ እታ መናሰበት ተአመራ። ምተቅብለትነ አዜ ህዬ ዲብ አክባር ካርጅ እግል ዐዴኩም። መርሐበ ብኩም እብ ድግማን። እት ተስዲር ቢትሮል ለልተንከብ እቅትሳዳ እግል ተአፍየሕ ትሸቄ ለህሌት ስዑድያ፣ ምስል ሸሪካት ቻይና ናይ ሐደ 10 ቢልዮን ዶላር እትፋቅያት ትጃረት ፈረመት። እሊ እትፋቅያት እሊ ለትፈረመ መጥመጦርላ ምን ዮም 11 እስክ 12 ጁን ዲብ ርያድ ገብእ ለሀላ ዐስራይ ወዐላ ድወል ዐረብ ወቻይና ቱ። ለበዝሐ ምነ እትፋቅያት ዲብ ቀበት ስዑድያ እብ ሸሪካት ስዑድያ ለልትሰርገል ክምቱ ትሸርሐ። ለሕስር ዛይድ ለረክበት ፍንጌ ስዑድያ ወሸሪካት አፍርዮት እብ ኤሌክትሮኒክስ ለልትሐረከ መካይን ለትበጽሐት ናይ 5.6 ቢልዮን ዶላር እትፋቅየት ተ። እምበል እሊ፣ ዲብ ፈርያት ተክኖሎጂ ሐዲስ፣ ሐርስ፣ በዲል ጣቀት፣ ብንየት አብያት፣ ተዕዲን ወስያሐት እትፋቅያት ብዙሕ ክም ትፈረማ ትሸርሐ። እሊ እትፋቅያት እሊ፣ ፍንጌ ቻይና ወስዑድያ ጥውርት ለህሌት ዕላቀት ትርድት ዲብ ረሸዶት ዶር ዐቢ ክም ለህሌ እግሉ መሐልሊን ሓድረት ሓለት ሸርሖ። እትሊ ወዕላ ድወል ዐረብ ወቻይና ዝያድ 3500 ውቁላም ሰብ ሰልጠት፣ መመቅርሐት ሸሪካት ድወል ዐረብ ወቻይና ወእድንየይት መነዘመት ሻርኮ ሀለው። ርኢስ ኤራን እብራሂም ሪአሲ ምን ዮም 12 ጁን እንዴ አንበታ፣ ዲብ ሰለስ ምን ድወል ላቲን አሜሪካ ዝያረት ወዴ ሀላ። ለእት ቬንዙዌላ፣ ኒኮራጓ ወኩባ ትገብእ ለህሌት ዝያረት አተላላይ ናይላ፣ ኤራን ምስል ድወላ መንጠቀት ለህሌት እግለ ዐላቀት እግል ተአተርድ ትወድዩ ለጸንሐት ጅህድ ቱ። እብላ ዝያረት እላ ፍንጌ ኢራን ወለድወል እትፋቅያት ብዙሕ እግል ልትፈረም ከም ቀድር ምን አዜሁ ሕቡር ሀላ። ዕላቀት ኢራን ወድወል ላቲን አሜሪካ ዲብ ትደቀብ ትመጽእ ክም ህሌት ተቃሪር እት ለሐብር፣ ከም ፈገሪቱ ወዚር ካርጅየት ኢራን ዲብ ወሬሕ ፌብርዋሪ ናይ እላ ሰነት ዲብ ቬንዙዌላ፣ ኒካራጓ ዝያረት ዋዲ ክም ዐላ ለአፍህም። እምበል እሊ፣ ረኢስ ቬንዙዌላ ኒኮላስ ማዱሮ ዲባ ሐልፈተ ሰነት ዲብ ኤራን ዝያረት እታ ወዳ እቱ ወክድ፣ ክልኤ ለደውለት ዝያድ 20 እትፋቅያት ክም ፈረመያ ልትዘከር። ቻይና ዲብ ከሊጅ ታይዋን ወበሐር ግብለት ቻይና ለገብእ ወራታት ዐስከርየት አሜሪካ ወሰብ ሽርከታ ላተን ድወል ለአትወድያ መታብዐት ክም አደቀበታ አትአመረት። ቻይና እሊ ለሐበረት ዲባ ምን ዮም 9 ጁን ለአንበታ አሜሪካ፣ ፊሊፒንስ፣ ጃፓን፣ ፈረንሳ ወከነዳ ወድያሁ ለሀለያ ተድሪባት ዐስከሪ፣ ክልኤ መርከብ ሐርብ ገዛይፍ ናይ አሜሪካ ሻርካ ክም ሀለያ ዲባ ትሸርሐ እቱ ወክድ ቱ። ለዐድ እላ ምስዳር እላ ከም ነስአት ተሐብር ለሀሌት፣ ዲብ ምውዳቅ ጸሓይ ምሒጥ ሰላም ፍንጌ ቻይና ወአሜሪካ ወሰብ ሽርከታ ላተን ድወል ለአሳድፍ መትዐካራር ዐስከርየት ዛይድ ክም ሀላ ልትሐበር። አሜሪካ ወሰብ ሽርከታ ላተን ድወል ምውዳቅ ጸሓይ ዲባ መንጠቀት ለወድያሁ ሐረካት ዐስከሪ ምስል ዐገል ሐቴ ቻይና ለገይስ ክም ኢኮን ለትሸሬሕ ቻይና ትትቃወሙ ወትሰቅቁ ክም ጸንሐት ልትአመር። ምተቅብለትነ አዜ አክባር ቀደም ነአተምም፣ አርእስ አክባር እግል እድገም እግልኩም። ውቁል ወፍድ ኤሪትርያ ዲብ እጅትማዕ ርቱብ መነዘመት ኢጋድ ሻረከ። እድንየይት አምዕል መትበራዕ ደም ማሌ እት መዲነት ከረን ትዘከረት። እት አቅሊም ግብለት ጽበጥ ትርበት እግል ልስኔ ልትከደም ሀላ። ስዑድያ ምስል ሸሪካት ቻይና እትፋቅያት ትጃረት ከም ፈረመት ትሸርሐ። ርኢስ ኢራን እብራሂም ረአሲ ዲብ ሰለስ ድወል ላቲን አሜሪካ ዝያረት ወደ ሀላ። ቻይና ዲብ ከሊጅ ታይዋን ለገብእ ወራታት ዐስከርየት ለትወድያ መታብዐት አደቀበተ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ እንሰራሕኩም።